ະບາຍດີພີ່ນ້ອງ ວັນນີ້ເຮົາຈະມາຮ້ອງເພງສາຍເລືອດລາວ ສາຍເລືອດລາວ ຄົນລາວມາຈາກໄຫນ? ຄົນລາວມາຈາກຊາຍແດນຈີນພຸ້ນນະ ໄຫຼຕາມນ້ຳຂອງມາ ເຂົາລ່ອງນ້ຳຂອງມາກໍເປັນຄົນລາວ ຫຼາຍພັນປີມາແລ້ວ ກໍຕັ້ງຖິ່ນຖານຢູ່ບ້ານເລັກບ້ານນ້ອຍ ຢູ່ຕາມຕຳບົນຕ່າງໆ ເຂົາກໍຮຽກວ່າ ຈິງແລ້ວຄົນລາວນີ້ເຂົາ ລາວໝາຍເຖິງອະໄລ? ໄມ່ຮູ້ ໄມ່ມີຄວາມໝາຍ ເພາະວ່າຄົນຈີນເຂົາພູດພາສາລາວແລ້ວໄມ່ຊັດ ເຂົາພູດພາສາລາວໄມ່ເປັນ ເຂົາວ່າ ຈິງແລ້ວປະເທດລາວນີ້ຊື່ອ້າຍດາວ ໄມ່ຊື່ອ້າຍລາວ ແຕ່ຄົນຈີນເຂົາພູດວ່າອ້າຍລາວ ອ້າຍລາວ ຈິງແລ້ວເຂົາຖາມຫາອ້າຍດາວ ອ້າຍດາວມັນຢູ່ໄຫນ? ໃຄເປັນອ້າຍດາວ? ກຸ່ມອ້າຍດາວມັນຢູ່ຕົງໄຫນ? ຕຳບົນໄຫນ? ເຂົາກໍຊອກຫາວ່າ ໂອ້ ແຖວນີ້ເປັນປະເທດອ້າຍດາວ ເຂົາວ່າປະເທດອ້າຍດາວ ຈິງພາສາຈີນເຂົາພູດໄມ່ອອກ ເຂົາວ່າອ້າຍລາວ ອ້າຍລາວ ເຂົາກໍເລີຍແຍກຍ້າຍກັນມາເຕັມປະເທດລາວ ແລ້ວເຂົາກໍຮຽກວ່າປະເທດລາວ ອ້າຍລາວ ອ້າຍລາວ ປະຫວັດສາດຂອງຄົນລາວຄືນັ້ນນະ ຄຳວ່າລາວໄມ່ມີຄວາມໝາຍ ຄຳວ່າອ້າຍດາວມັນມີຄວາມໝາຍ ດຽວຈະຮ້ອງເພງໄອ້ສາຍເລືອດລາວໃຫ້ຟັງພີ່ນ້ອງ. ເພງນີ້ຊື່ວ່າສາຍເລືອດລາວ. ໄປ ຢູ່ໄກສຸດຣາ ຂ້າມແດນເໜືອສຸດຂອບຟ້າ ພະນົມມືຂໍພອນເທວາ ໃຫ້ກັບມາຄືນແຜ່ນດິນລາວ. ຂໍໂທດທີພີ່ນ້ອງ ຮ້ອງບໍ່ໄດ້ດີ ບໍ່ໄດ້ສຳນຽງດີ ເພາະວ່າບໍ່ໄດ້ຊ້ອມ ຮ້ອງເອົາເລີຍ ບໍ່ໄດ້ຊ້ອມເພງເລີຍ ຮ້ອງເລີຍ ຮ້ອງໃຫ້ຟັງ ຟັງສຳນຽງກັນແລ້ວກັນເນາະ. ນີ້ຄືສາຍເລືອດລາວ ຂໍໂທດທີຮ້ອງບໍ່ໄດ້ດີ.